ଆଜ୍ଞା। ହଁ, ହଁ, ହଁ। ଆଲୋଚନା କରବାର ଲାଗି କହିଥିଲେ। ହଁ। ଯେ ଭଗବାନ ଅବତାର ନେବାର କେନ୍ କେନ୍ କାରଣ ମାନେ ବୋଲିଥିଲେ। ଆଚ୍ଛା, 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 ଆଚ୍ଛା। ମୁଇଁ ତିନିଟା କି ଚାରିଟା କାରଣ ଛାଡ଼ି କହିଥିଲି। ହଁ, ହଁ। ଆର୍ କେତେଟା କାରଣ ଅଛେ ବୋଇଲି। ହଁ। ସେ ଭାଇ, ମୁଇଁ ଯେନ୍ଟା କହୁଛେ ଧରଲାଣି କଥା, ଯେନ୍ଟା ପଚ କରିଛନ୍ ସେଟା ହିଁ ସେ କାରଣ କେ କହୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କହୁଛେ ନା କହିଛି ତ। ହଁ, ହଁ, ହଁ। ତୁମେ ତ ଭାଇ ଆଜ୍ଞା ମାନଙ୍କୁ ଫୋନ କରିକି କହିଦେବ ଯେ କୃଷ୍ଣ ଜନ୍ମ ଧର୍ମା ବୋଲି। ହଁ। ଏଇଟା। ହଁ, ହଁ। ହଁ, 2 ଦିନ ଥିଲା ଆଜ୍ଞା ମାନେ ମତେ କହିଛ। ବେଶ, ବେଶ, ବେଶ। ହଁ, ହଁ। ସେ ଇକ୍ଷ୍ୱାକୁର କଥା କରୁଛେ, ଯେନ୍ଟା ଭେଲୁଆ ମାନେ ଯେନ୍ଟା ସୂର୍ଯ୍ୟବଂଶର କଥା, ରାମ ଜନ୍ମ କଥା ଆଲୋଚନା କରିଥିଲେ। ହଁ। ସେଟା ଫେରି ତୁମେ ଆଲୋଚନା କରୁଛ ଭାଇ। ହଁ, ହଁ। ସମ୍ପୂର୍ଣ୍ଣ ରୂପେ ଭୁଲ ତୁମ। ଭୁଲ। କାରଣ କାଣା, ଭଗବାନ କାହିଁକି କୃଷ୍ଣ ଅବତାର ନେଇଥିଲେ? ନେଇଥିଲେ। ଆର୍ ଯୋଉଟା କାରଣ ମୁଖ୍ୟ କାରଣ ଛାଡ଼ି ଦେଇଥିଲେ। ଆଚ୍ଛା, ଆଚ୍ଛା। ତୁମର ପାଖେ ସେଟା ଜ୍ଞାନ ନାଇଁ ନା ଭାଇ। ହଁ। ଶୁଣୁଥ କେନ୍ତା ଅଛି। ହଁ। ପହଲା ଗୋଟେ ମନୋରଞ୍ଜନ କାର୍ଯ୍ୟକ୍ରମ ଦେମା, ତାରପରେ ବିଷୟ କେ ନେମା। ବିଷୟ ଗାଇ ବସଲେ ଆମର ସମୟ ପଳେଇ ଯାଉଛି। ହଁ, ହଁ, ହଁ। ତ ବାବୁରେ, ହଁ। ସେଇ ଦ୍ୱାପର ଯୁଗର କଥା। ଆଚ୍ଛା, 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 ଆଚ୍ଛା। ଭଟକିଆ କଳାକାହ୍ନୁ କଥା ଦେଇକିରି ଗୋପ ଛାଡ଼ିକିରି ମଥୁରାକେ ଚାଲି ଯାଇଥିଲେ। ହଁ, ହଁ, ହଁ। ପ୍ରେମମୟୀ ରାଧିକା ତାଙ୍କର ବାଟକେ ଅନେଇଛେ। ହଁ। ଆଚ୍ଛା। ଆରେ ଝୁରୁଛେ ବାବୁରେ। ହଁ, ହଁ। 2 ନମ୍ବର ପ୍ରହରଣ ସମ୍ବଲପୁରୀ ଗାଉଛ। ହଁ, ହଁ। ହଁ, ହଁ। ହଁ। ମୁରଲୀ ବାଲେ ବାବୁ। ହଁ। ସେ ଗୀତର ବାଦ୍ୟ ଶୁନିନେଲେ କି ନି? ହଁ, ହଁ। ମନୋଜ ଗା ଢିଲି କିନି ଦୌଡ଼ିତେ ପଳେଇ। ଏଇଟା ଗାଉ ଜାନେ। ହ୍ୟାଲୋ। ଆରେ ବାହାକର ଅଙ୍ଗୁଳି ତ ବସତି ଅଛେ ବୋ। ହଁ। ଅଙ୍ଗୁଳି ବସତ ବୋଲତେ ଲାଗେ। ହଁ, ବସତ। ହଁ, ହଁ, ଯେ ଭାଇ। ହଁ, ହଁ। ମୁଇଁ ତମକୁ କେନ୍ତା ବୁଝେଇକିରି କହୁଛେଁ। ହଁ, ହଁ। ଓ ଲକ୍ଷ୍ୟ ପ୍ରକୃତରେ କହିଲେ ଆଜ୍ଞା। ହଁ, ହଁ। ଓ ଲକ୍ଷ୍ୟର ତୁମେ ବାୟକ ଜଣେ ନୁହେଁସି। ହଁ, ହଁ। ସେ ତୁମେ 200 ଟଙ୍କି ପୁଅ ବା 300 ଟଙ୍କି ପୁଅ। ହଁ, ହଁ। ହଁ, ପଇସା ତ ମତଲବ କିଛି ନାଇନ। ହଁ, ହଁ। ମତେ ହେଟା ତୁମେ ନାଇଁ ଦେଖାବ। ହଁ, ହଁ। ହଁ, ହେ ଟିଙ୍ଗାଲି ମତେ ନାଇଁ ଦେଖାବ। ହଁ। ମୁଇଁ ଯେନ୍ ଯୁଡ଼େ କଥା ପଚରାଲି, ହଁ, ହଁ। ଆଜ୍ଞା, ବେଦରେ ବାଦ, ହଁ। ଅନ୍ୟଟି ପ୍ରମାଦ। ପ୍ରମାଦ। ବହିରୁ ମୁଇଁ ପଚରାଇଛେ ଆଜ୍ଞା, ଆମର ବାୟକ ମାନଙ୍କରଟା। ହଁ। ଯେନ୍ଟା ମୁଇଁ ପଚରାଲି, ହଁ। ଆମର ଭାଇ ନାଇଁ ଜାନଲେ ଯେ କିନି। ହଁ। ଆମର ବାୟକ ମାନଙ୍କରଟା ଗଲେ ଗୌର ଜନ୍ମ ଅଛେ ବୋଇଲେ ଯେ। ମୁଇଁ ଗୁଟେ ଲାଜେ ହେମନି ଭାଇ। ହଁ। ଆମର କଥାକେ ଶୁନିକରି। ହଁ, ଦେଖ। ହଁ। ଆରେ ରେ। ଇଟା ବଝାଟେ, ବଝାଟେ ରେ ଇଟା। ବଝାଟେ। ଇଟା ବଝାଟେ। ଆଜ୍ଞା, ଇତାର ପ୍ରକୃତି ଏନ୍ତା ଅଛେ ଯେ। ହଁ, ହଁ। ଇଟା କୀର୍ତ୍ତନ କରୁଛେ ଯେ ନା, ଇଟା ତ ଚେତିକରି ଅଛେ। ହଁ। ଇ ତାକର ଘରେ ଯେତେବେଳେ ଶୁଇଗଲେ ଥିସି, ଶୁଇଥିସିଆ। ହଁ। ବୁଝିଲ କି ନି? ହଁ। ବୁଝିଲ? ଆରେ ଏନ୍ତା ଏନ୍ତା ଇଟା କରୁଥିସି। ରାସା। ବୁଝିଲ କି ନି? ହଁ। ଆର୍ ତୁଇ ଏଟା ଚେତିଛୁ ଭାଇ, ହେଟା ତ ଖୁସି କଥା। ହଁ। ଏଟା କୀର୍ତ୍ତନ କରମା ନା ହୋ। ହଁ। ତୁଇ ଏନ୍ତା ଏନ୍ତା କାଣା କରୁଛୁ? ଆରେ ବିପଦ ମରରା ବାହିନୀ ଯେ ତୋର ପଛେ ପଛେ ଘିଚି ହେତେ। ଲେଖା ମିଲୁଛେ, ହଁ। କଥା ଯଦି ଦେଇଛୁ, ହଁ। କାନୁ ଭୁଲି ନାଇଁ ଯିବୁ। ଆରେ ଗୀତ ଗୀତ ବାଗି ଲାଗଲା କେନ? ଦିଆ ଯଦି ଦେଇଛୁ, ହଁ, ହଁ। କାନୁ ଠକି ନାଇଁ ଦେବୁ ରେ। ଆଚ୍ଛା। ଜହରା। ଆଚ୍ଛା, ଆଚ୍ଛା। ଜହରା ରେ। କରି ଦଗା ନାଇଁ ଦେବୁ। ଆଚ୍ଛା, ଆଚ୍ଛା। ଜହରା। ଆଚ୍ଛା, ଆଚ୍ଛା। ଜହରା ରେ। ହଁ, ହଁ। ଦେଇ କରି ଦଗା ନାଇଁ ଦେବୁ। ଆଚ୍ଛା, ଆଚ୍ଛା। ଦୁଇ ଦିନିଆ, ହଁ, ପ୍ରୀତି କରି, ହଁ, ହାତ ଛାଡ଼ି ନାଇଁ ଦେବୁ। ମୋର୍ ଜୀବନ୍ତି ସପନ୍ତି ଅଛୁ ରେ ରହିଥିବୁ। ଜହରା। ଆଚ୍ଛା, ଆଚ୍ଛା। ଜହରା ରେ। ଆଚ୍ଛା। ଦେଇ କରି ଦଗା ନାଇଁ ଦେବୁ। ଜହରା। ଆଚ୍ଛା। ଜହରା ରେ। ଦେଇ କରି ଦଗା ନାଇଁ ଦେବୁ। ଇ ଯଦି ଗାଇବା ସେ ସମୟ ଗୀତ କାଁ ବୋଲା ଜାଣିଛୁ? ହଁ, ହଁ, ହଁ। ସେ ବାହାକୁଡ଼ ଯେ ଖେଖନି, ହଁ, ହଁ। ଆରି ଯଦି ଗୀତ ଗାଇବା, ହଁ। ମହାରା, ହଁ, ହଁ। ମହାରା ରେ ଖାଇଦେଲେ ହେତେ ଜାନୁଥିବୁ। ଜାନବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। କଥା ଯଦି ଦେଇଛୁ, ହାତ ମିଲେ ପୁରା। ଦାଦା, ଏ ମା ଖୁସି। ହାତ ମିଲା। ହଁ। ହଁ, ହଁ। ଯଦି ଦେଇଛ କାରୁ। ତୋର ଆର୍ ମୋର୍ ଭିତରେ ଭେଦ କି ଫରକ ରେ ଭାଇ? ହଁ? ହଁ। ଭୋକଦାଇ କାଁ ବୋଲଛେ? କାଁ ବୋଲଛେ? ତୋତେ ଭଲ ପାଏ ସାରା ଦୁନିଆକେ ଭୁଲିଛେଁ ମୁଇଁ। ହଁ। ସବୁ ଜାନି ଜାନି କେତେ ବାହାନା କରୁଛୁ। बोलो भाई प्रेम से। ଆରେ ଶୁଣିବ ବି ଦୁଃସାଧନ ଧୀରେ ଦେଇ ମା। କଳାର ସମ୍ମାନ ରଖି କିଛି ଭାରତ ଟଙ୍କା ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା। ଭଗବାନ ସମସ୍ତ ତାଙ୍କର ମଙ୍ଗଳ ବିସ୍ତାର କରିଥାନ୍ତୁ, ବୁଡ଼ାନ ଦେଖବାର। ହରି ବୋଲ। बोल सियावर रामचंद्र की। बोलो है प्रेम से। ହଁ। ଯେନ୍ଟା ଲକ୍ଷ୍ମୀକୁ ଯେନ୍ଟା କୃଷ୍ଣ ଭଗବାନ ବିବାହ କରିଥିଲେ ବୋଲି ପ୍ରମାଣ। ତ ବାବୁରେ, ହଁ, ହଁ। ବିଷୟ ଆନବ ବାବୁରେ, ହଁ। ତ୍ରେତୟା ଯୁଗର କଥା। ହଁ, ହଁ। ଯାହା ଯେନ୍ ଥିବା ପ୍ରଶ୍ନ ସମାଧାନ କର୍ମ ବାବୁ। ହଁ, ଆଚ୍ଛା, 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 ଆଚ୍ଛା। ତ ହଁ, ହଁ। ତ୍ରେତୟା ଯୁଗରେ ବାବୁ ଆମର କଥା କହୁଥିଲେ, ହଁ। ଯେନ୍ଟା ନନ୍ଦ, ହଁ, ଏବଂ ଯଶୋଦାର କଥା। ହଁ। ଆଚ୍ଛା, ଆଚ୍ଛା। କୃଷ୍ଣଙ୍କର ସମ୍ପର୍କ କାଣା? ହଁ। ଆମର ଭାଇ ସୁନ୍ଦର କଥାଟେ କହୁଥିଲେ। ହଁ, ହଁ। ହେଲେ ପ୍ରକୃତ ତୁମେ ନାଇଁ ଜାନି ଭାଇ। ହଁ। କି ଡରୁଛ କୀର୍ତ୍ତନ କରବାର ଲାଗି ଯେ ମୁଇଁ ନାଇଁ ବୁଝି ପାରବା। ହଁ। ଜାନିଲା କଥା ବି ଭୁଲି ଯାଉଛ। ହଁ। ଯେ ତ୍ରେତୟା ଯୁଗରେ କଥା ଦେଇଥିଲେ, ହଁ। ଯେତେବେଳେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର 14 ବର୍ଷ ଲାଗି ବନବାସ ଯାଇଥିଲେ, ହଁ। ରାବଣକେ ବାବୁ, ହଁ। ରାବଣ ଯେତେବେଳେ ସୀତାକେ ଚୁରେଇ ନେଉଥିଲା, ହଁ। ରାମ ଏବଂ ଲକ୍ଷ୍ମଣ ସୀତାକେ ଖୋଜି ଖୋଜି କରି ଜଙ୍ଗଲେ ଯାଉଥିଲେ। ହଁ। ଯାଉଥିଲା ଯେ ସମୟରେ ବାବୁ ଶୋଷ କରିଛେ। ହଁ। ଯେ ପାଏନ୍ କାହିଁ ନାଇଁ ପାଏଲେ, ହଁ। ଯେ ଗଉର ଘରକେ ଯାଇଥିଲେ ଭଗବାନ କ୍ଷୀର ଖାଇବା ନାଇଁ, ଗୁରସ ପିଇବାର ଲାଗି। ହଁ। ସେ ସମୟରେ ମନା କରି ନେଇଥିଲେ। ହଁ। ଯେନ୍ଟା ରାମଚନ୍ଦ୍ର ଏବଂ ଲକ୍ଷ୍ମଣ ପଳେଇ ଯାଇଥିଲେ। ହଁ। ଯେତେବେଳେ ଗଉଡ଼ମାନେ ବାବୁ ଗୁରସ ଦୋହନ କରୁଥିଲେ, ହଁ। ଗୁରସ ନା ବାହାରିକରି ରକ୍ତ ବାହାରିଥିଲା। ହଁ। ଡରିକରି ଯାଇକରି ଫେରି ଘୁଚେଇ ନେଇଛନ୍। ହଁ। ରାମ ଲକ୍ଷ୍ମଣକେ ସେ ଜାଗାରେ କ୍ଷୀର ଦେଇଛନ୍। ହଁ। ବୋଲେ କାଣା ମାଗୁଛୁ ମାଗ ଯେତେବେଳେ କହିଥିଲେ, ହଁ। ଆଗାମୀ ଜନ୍ମରେ, ହଁ। ତୁମର ଏନ୍ତା ଭଳିଆ ଯୁଡ଼େ ପୁଅ ମୁଇଁ ପାଇମି ବୋଲିଥିଲେ। ବେଶ, ବେଶ, ବେଶ। କଥା ଦେଇଥିଲେ ଭଗବାନ। ହଁ। ଦ୍ୱାପର ଯୁଗରେ କୃଷ୍ଣ ରୂପ ଧାରଣ କରିଥିଲେ। ହଁ। ଆର୍ ସେମାନେ ନନ୍ଦ ଗୋପାଳ ହେଇକିରି ଥିଲେ। ହଁ, ହଁ। ନନ୍ଦ ଯଶୋଦା, ଆଚ୍ଛା, ତାର, ଆଚ୍ଛା। ସମ୍ପର୍କ ଏଇଟା। ବେଶ, ବେଶ। ତାର ମୁଖ୍ୟ କାରଣ କାଣା? ହଁ, ହଁ। ଭଗବାନ କାହିଁକି ଚନ୍ଦ୍ରବଂଶରେ ଜନ୍ମ ଗ୍ରହଣ କରିଥିଲେ? ହଁ, ହଁ। ତୁମେ ନୁହେଁ ଜାନ ଭାଇ, ହଁ, ହଁ। ଆଲୋଚନା କର୍ମା। ହଁ। ତ କେନ୍ତା ହେଇଯିବ ବୋଲେ? ଆରେ ଏକ ଦିନକର କଥା। ଆର୍ ଗୁଟେ ଯେହେତୁ ତ୍ରେତୟା ଯୁଗର କଥା ଆଲୋଚନା କରୁଛ ଭାଇ। ହଁ, ହଁ। ଭଗବାନ କେଉଁ କାଳରେ ଜନ୍ମ ଗ୍ରହଣ କରିଥିଲେ? ହଁ, ହଁ, ହଁ। ବେଲିଆ ମାନେ ବି ପଚରିଥିଲେ, ତୁମର ଜ୍ଞାନ କିଛି ନାହିଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସନ୍ଧି କାଳରେ ଭଗବାନ ଜନ୍ମ ଗ୍ରହଣ କରିଥିଲେ। ହଁ, ହଁ। ଦିନର 12 ବଜେ 5 ମିନିଟରେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଜନ୍ମ ଗ୍ରହଣ କରିଥିଲେ। ହଁ, ହଁ। ଯେ ସମସ୍ତ ଦେବତା ମାନେ ଦେଖିଥିଲେ ଭାଇ, ଭଗବାନ ରାମ ଯେତେବେଳେ ଜନ୍ମ ଗ୍ରହଣ କରୁଛନ୍। ଆଚ୍ଛା, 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 ଆଚ୍ଛା। ହେଲେ ଜଣେ ନାଇଁ ଦେଖିଥିଲା ବାବୁ। ହଁ, ହଁ, ହଁ। ଯେନ୍ଟା କି ହଉଛେ ଚନ୍ଦ୍ର। ହଁ, ହଁ। ଚନ୍ଦ୍ର ଭଗବାନକେ ଦର୍ଶନ କରି ନାଇଁ ପାରିଲା। ହଁ। ସେ ବହୁତ ଦୁଃଖରେ ରହିଥିଲା ବାବୁ। ହଁ, ହଁ। ଆରେ ଭଗବାନଙ୍କର ପାଖକେ ଯାଇକିରି ଗୁହାରି କରିଥିଲା। ହଁ, ହଁ। ଯେ ମୋର୍ ତଳ କରିକି ଯେତେବେଳେ ଚନ୍ଦ୍ର ଥିଲେ, ଭଗବାନ କାଁ ହେଲା ଚନ୍ଦ୍ର ଦିଏ ମନ ଦୁଃଖ କରୁଛୁ ବୋଇଲେ। ହଁ। ଯେ ପ୍ରଭୁ ତୁମେ ଜନ୍ମ ଗ୍ରହଣ କର, ସବୁ ଦେବତା ମାନେ ଦେଖିଲେ। ହଁ। ହେଲେ ମୁଇଁ ଦେଖି ନାଇଁ ପାରିଲି ବୋଇଲେ। ହଁ, ହଁ। ତାର ହେଥିର୍ ଲାଗି ଭଗବାନ ତାଙ୍କର ଆଶା ପୂରଣ କରବାର ଲାଗି, ହଁ, ହଁ। ହେ ଭାଦ୍ରବ ମାସ, ହଁ। କୃଷ୍ଣ ପକ୍ଷ, ହଁ। ଅଷ୍ଟମୀରେ ଭଗବାନ ଜନ୍ମ ଗ୍ରହଣ କରିଥିଲେ ରାତ୍ର କାଳରେ, ଯେନ୍ଟା ଚନ୍ଦ୍ର ଦେଖିଥିଲା। ହଁ, ହଁ। ଏଟା ହଉଛେ ତାର ଗୁଟେ କାରଣ। ହଁ। କହି ପାରୁଛ ଗୁଟେ କାରଣ। ହଁ। ଦୁଇ ଚାରିଟା ବହି କାବ୍ୟ ମାନେ ପଠ କରି ନେଇଛ, ହଁ। ଆର୍ ହେତି କୀର୍ତ୍ତନ, ଏଇଟା ପୁଡ଼ାପାଲି ଭାଇ। ବେଶ, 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 ବେଶ। ବରଗଡ଼ ଡିଷ୍ଟ୍ରିକ୍ଟ କୀର୍ତ୍ତନ ଆର୍ ତୁମର ଭିତରେ ବହୁତ ଫରକ ହେ। ହଁ, ହଁ, ଆର୍ ଏଇଟା ଧମନା। ମୁକାର ନା କର। ନାଇଁ, ଏଇଟା ଯଦି ପୁଡ଼ାପାଲି କି ନି? ହଁ। ଏଇଟା ହେଲେ କମ୍ ପାଲି ହେ। କେନ୍ ପାଲି ବୋ? ଏଇଟା ଧମନା ପାଲି। ଧମନା ପାଲି ବୋ। ହଁ, ହଁ, ହଁ। ଓକେ। ଏଇଟା ଧମନା ପାଲି। ହଁ। ଆମର ବାହାକ ଭାଇ କାମ କେନ୍ ଦେଖୁଛ କି ନି? ହଁ, ହଁ। ହଏ ହୋ। ହଁ। ମୁଇଁ ନାଇଁ ଜାନି ବାହାକ ମାନଙ୍କରଟା ଯଦି ଗୌର ଜନ୍ମ ଅଛେ ବୋଲେ। ହଁ, ହଁ। ଘୋର କଲିକାଳ ଅତି ହିଁ ପ୍ରବଳ, ଦକ୍ଷିଣ ଅଦ୍ୱୈତ ଦୁଃଖିତା। ହଁ। ଅଙ୍ଗାର ଜଳେ ତୁଳସୀ ଦଳେ ଧ୍ୟାନ ଚରଣ ପୂଜିତା। ପୂଜିତା। ଗୋଲୋକ ବିହାରୀ ମୋହନ ବଂଶୀଧାରୀ ଭକତର ଭାବ ଜାନିତା। ଜାନିତା। ବଜ୍ରର ତିନି ବାଞ୍ଛା ସୁଧାରିତେ ଇଚ୍ଛା। ହଁ, ହଁ। ରାଧିକାର ଭାବେ ଭାବିତା। ହଁ, ହଁ। ତଲକେ ଫେର ଅଛି। ଦେଖ ତ। ନାଇଁ ନ। ପଚର, କାଣା ସେ ଡାହାନ ପାଲିଆ କେ ଗାହକ ଦୁହି ମଝା କେ ନଉଛାର, କାଣା ଦୁହି ଫାଲେ କହ। ଆରେ କେନ୍ କେନ୍ କାରଣ ଅଛେ ଗା ଭାଇ, ଆଲୋଚନା କରିବ। ନିଜର ଜ୍ଞାନ ଥିଲେ ନାଇଁ। ହଁ, ହଁ, ହଁ। ବୁଝଲ କି ନି? ହଁ। ଆରେ ମୁଇଁ ବୋଇଲି, ହଁ। ଆରେ ଏଇ ମହାନଦ କେ ଯଦି, ହଁ, ହଁ। ହଁ, ହଁ। ଇ ଢୁସା ମାରବୁ ବୋଲେ ଠିକ ଆରାମ ସେ ପାନି ଯିବା, ଗାଧି ପାରବୁ ବୋଇଲି। ହଁ, ହଁ। ଇ ମୋର୍ ଭାଇ ବୋଇଲା ହୀରାକୁଦ ଉପରେ ଅଛେ ବୋଇଲା। ମହାନଦ କେନ୍ଟା ଆର୍ ହୀରାକୁଦ କେନ୍ଟା ଜାନିଛ କି ନି? ହଏ ବୋ। ଆରେ ମହାନଦ କେ ଛେକିକିରି ହୀରାକୁଦ ହେଇଛେ ରେ ଭାଇ। ହଏ ବୋ। ହୀରାକୁଦ ପରେ ଉପରେ ଅଛେ ଆର୍ ହୀରାକୁଦର ତଲେ ମାନେ ମହାନଦ ବୋଇଲେ, ହଁ। ପହେଲା ଦେଖୁଛ କି ନି ଖରା ଥୁ ବୋଇଲେ। ହଁ, ହଁ। ଖରା ଥୁ ଯେନ୍ତା ବୋଇଲେ, ଫେର୍ ଆରେ ଥର କାଁ ବୋଲୁଛନ୍? ଖରା ଥୁ ରଖି ଆମର ରୁଣେ ଯେନ୍ ଖରା ଥୁ ରଖିଦେଲେ ବୋଇଲେ। ନାଇଁ, ଆମର ଦୁହି ପାର୍ଟି ଆଜ୍ଞା ମାନେ ଯେନ୍ ଦେଇଥିଲେ। ହଁ, ହଁ। ଘର କରି ଦେଇଥିଲେ। ଘର ମାନକୁ ଦେଇଥିଲେ। ହଁ। ଥଣ୍ଡା ଲାଗୁଥିଲା, ପୁରା, ପୁରା ଲାଗୁଥିଲା। ହଁ। ହେଲେ ଇ ଗୁଟେ ମନୁଷ୍ କେ କେନେ ରୁଣିଆ କେଡ଼େ ଗଡ଼ଉଥିଲେ। ହେଥିର୍ ଲାଗି ମୁଁ ପୁରା ନିନ୍ଦା କରୁଛେ। ହେଲେ ବିଷୟ କେ ବଢ଼ିଆ ବୋଲଛେ। ହଁ। ଯେ ଦ୍ୱାପର ଯୁଗର କଥା। ହଁ। ଆରେ ଭାଇ, ଆଲୋଚନା କରିବୁ ଯୁଗମାନଙ୍କର କଥା। ହଁ। ଦ୍ୱାପର ଯୁଗ କେବେ ଉତ୍ପତ୍ତି ହେଇଥିଲା? ହଁ, ହଁ। କାର୍ତ୍ତିକ ମାସ ଶୁକ୍ଳ ପକ୍ଷ ତ୍ରୟୋଦଶୀ ବୃହସ୍ପତି ବାରରେ, ହଁ, ଦ୍ୱାପର ଯୁଗ ଉତ୍ପତ୍ତି ହେଇଛି। ହଁ, ହଁ। ହଁ। 8,64,000 ବର୍ଷ ତାର ଆୟୁଷ। ଆଚ୍ଛା। ଦ୍ୱାପର ଯୁଗର ପ୍ରଥମ ରାଜା ହଉଛେ ଶାଲ୍ବ। ହଁ। ତୁଇ କହିଛୁ ବୋଧେ ଚନ୍ଦ୍ର ବୋଲଛେ। क्या बात, क्या बात। ଚନ୍ଦ୍ର ବଂଶର ପ୍ରଥମ ରାଜା, ହଁ, ପୁରୁରବା। ହଁ, ହଁ। ଆଚ୍ଛା। ଯେନ୍ଟା ଇଳାକଣ୍ଠା ଠାରୁ ତାର ଜନ୍ମ ଗ୍ରହଣ କରିଥିଲେ, ଚନ୍ଦ୍ରବଂଶ ସୃଷ୍ଟି ହେଇ। ହଁ, ହଁ। ମୁଡ଼େ ହାତ ଦେଇ ନେବୁ ଭାଇ। ହଁ, ହଁ। ଯେନ୍ଟା ଆଲୋଚନା କରିବୁ, ହେତି ହିଁ ପୁରା ବୋଲିଆ ନା। ହଁ। ତ ବାବୁରେ, କେନ୍ତା ଅଛେ? କେନ୍ତା ଅଛେ? ଦ୍ୱାପର ଯୁଗର କଥା ଶୁଣ ଦେଇ। ଭାଇ, ରାଜାମାନଙ୍କର ଚରିତ୍ର କଥା ବାବୁ ଭୋଜ ବଂଶରେ। ହଁ। ଆର୍ ଏଟା ହଉଛେ ଯଦୁବଂଶ। ବେଶ, ବେଶ, ବେଶ। ହଁ, ଯେନ୍ଟା କଂସର ବଂଶର କଥା ଆଲୋଚନା କରମା। କିଏ କିଏ ଥିଲେ ପୂର୍ବରୁ, ହଁ, ଆଲୋଚନା ମାନେ ଆସବା, ତାପରେ କୀର୍ତ୍ତନ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ କେନ୍ତା ଅଛେ? ହଁ। ଅନ୍ଧକ ନାମରେ ଥିଲା ଏକ ରାଜା। ପ୍ରଥମ ରାଜା ଥିଲେ ବାବୁରେ, ଯେନ୍ଟା ଭୋଜବଂଶ ବାବୁ ଅନ୍ଧକ ଥିଲେ, ହଁ। ତାଙ୍କର ପୁତ୍ର ହଉଛେ ଭୋଜମାନ। ହଁ। ଶୁଣୁଥା ଭାଇ, ଭାଗବତ ଯଦି ପଢିଛୁ ଆଲୋଚନା କରବୁ, ହଁ। ତାର ପରେ ପରେ କିନ୍ଦ୍ରି କରି ପଢବୁ। ବେଶ, ବେଶ, ବେଶ। ଭାଷା ଇୟାର ସିଆର ନାଇଁ। ହଁ, ହଁ, ହଁ। ତୁଇ ଆର୍ କେନ୍ କେନ୍ ଜାଗାନେ ପଢଲେ, ଆର୍ କେନ୍ କେନ୍ ବିଷୟ ଜାନିଛୁ, ହେ ବିଷୟ ଆଜ୍ଞା ମାନଙ୍କୁ କହେବୁ, ଦିନେ ଥିଲେ ମୁଁ କହେମି, ଆରେ କୀର୍ତ୍ତନ କରମି ତ। ବେଶ, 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 ବେଶ। ହଁ, ହଁ, ହଁ। ବାବୁରେ, ହଁ, ହଁ। ପହଲା ଥିଲେ ବାବୁରେ, ଆଚ୍ଛା, ଆଚ୍ଛା। ଅନ୍ଧକ, क्या बात। ତାପରେ ଭୋଜମାନ, क्या बात। ପୁନର୍ବସୁ, ହଁ, ହଁ। ତାର ଯୁଡ଼େ ପୁତ୍ର ଥିଲେ ଆହୁକ ଆହୁକି। ହଁ, ହଁ। ଆହୁକର ଯୁଡ଼େ ପୁତ୍ର ହଉଛେ ବାବୁରେ, ହଁ, ହଁ। ଦେବକ ଉଗ୍ରେସନ। ବେଶ, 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 ବେଶ। ଦେବକର, ହଁ, ଚାରିଟା ପୁତ୍ର, ହଁ, ସାତଟା କନ୍ୟା ଥିଲେ। ହଁ, ହଁ, ହଁ। ଦେବକର। ହଁ। ଏ ଭାଇ, ହଁ। ଶୁଣୁଥା, ଆମେ ଦେବକର କଥା କହୁଛୁ। ଆମର ବାହକ ଭାଇ। ହଁ, ହଁ। ହଁ। କେତେ ମାଛି ଯାଉଛନ୍ ଆର୍ କେତେ? ହଁ। ନାଇଁ ଭାଇ, ଜ୍ଞାନ ଜଣା ଅଛେ? କାଣା ଜଣା ଅଛି? ମେଛା ମରୁଛେ। ମେଛା ମରୁଛନ୍। ହେଥିର୍ ଲାଗି ଶ୍ଲୋକଟେ ପରେ କହିଥିଲି, ଚାଣକ୍ୟ ଶ୍ଲୋକଟେ। ଭୃଙ୍ଗ ସିନା ଜାଣେ କୁସୁମର ବାସ। ହଁ, ହଁ। ବୈଦ୍ୟ ଜାଣେ ନାରୀ ଅନ୍ତ। ହଁ, ହଁ। ପଦ୍ମର ମୂଳରେ ଥାଇଣୁ ମଣ୍ଡୁକି। ହଁ, ହଁ। ସେ କି ଜାଣିବ ବୃତ୍ତାନ୍ତ? ବୃତ୍ତାନ୍ତ। ଭୃଙ୍ଗ ବେଲେ କାଣା ଜାଣିଛ? ହଁ। କାଣା କହ ତ? ତୁଇ ଗୁହିରା ବୋଲବୁ। ହଁ। ଏଟା ପଲ୍ଲୀ ସମ୍ବଲପୁରୀ ଭାଷାରେ। ଭୃଙ୍ଗ ବେଲେ ହଉଛେ ଅମରପୁର। ସମ୍ବଲପୁରୀ ଥୁଁ। ହଁ, ହଁ। ଅମରପୁର। ହଁ, ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ। ହଁ, ହଁ। ବୈଦ୍ୟ ଜାଣେ ନାରୀ ଅନ୍ତ। ହଁ। ବୈଦ୍ୟ ବୋଲେ ଜାଣିଛୁ କି ନି? ହଁ, ହଁ। ଏହା କିନି ବୈଦ୍ୟ ନାଇଁ। ଆଗର ରାଜ ବୈଦ୍ୟ ମାନେ ଥିଲେ ଯେ ନାରୀ ଦେଖିନେଲେ କିନି, ହଁ, ହଁ। ତାହାକେ କେନ୍ ବେମାର ହେଇଥିଲେ ଜାନି ପାରୁଥିଲେ। ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ। ବୈଦ୍ୟ ଜାଣେ ନାରୀ ଅନ୍ତ। ହଁ, ହଁ। ପଦ୍ମର ମୂଳରେ ଥାଇଣ ମଣ୍ଡୁକି। ହଁ। ସେ କି ଜାଣିବ ବୃତ୍ତାନ୍ତ? ମାଇ ବେଙ୍ଗ। ମାଇ ବେଙ୍ଗ। ପଦମ। ପଦମ ତଲେ କିଏ ଥିସି? ପଦମ ଫୁଲ ତଲେ। ତାର ତଲେ, ହଁ, ହଦେ ଥିସି କିଏ ଜାଣିଛୁ? ମାଇ ବେଙ୍ଗ। ହଁ। ଆର୍ ମାଇ ବେଙ୍ଗ କେନ୍ତା କରୁଥିସି ଜାଣିଛୁ? କେନ୍ତା କରୁଥିସି? ଟୁଏଁ, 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 ଟୁଏଁ। ଆମେ ଯେତେବେଲେ ତିନି ଲୋକ ବିଷୟ ଗାଉଛୁ, ହଁ, ଦୁଇ ଲୋକ ପଚରଉଛୁ। ହଁ। ଆରେ ବାରେ। ଆରେ ମୁଇଁ ପରେ ଗୁରୁ ବନ୍ଦନା ବାଦ୍ୟ ବଜାଲି। ହଁ। ଆଜ୍ଞା ମାନେ, ତୁଇ 200 ଟଙ୍କା ପାଉଛୁ, ତଥାପି ବୋଲେ ବଜେଇ ନା ପାରବାରଟା ମୁଇଁ ଖାବା ହିଁ ନା ଯାଉଛେ। ରହ, ରହ ତୋର। ଆଜ୍ଞା ମାନେ ଜଜ୍ ବସିଛନ୍। ହଁ। ଖାତା କଲମ ମାନେ ରଖିଛନ୍। ହଁ, ହଁ। ମୁଇଁ ଗୁରୁ ବନ୍ଦନା ବଜାଲି। ହଁ। ତୁଇ ଫେର୍ ଗୁରୁ ବନ୍ଦନା ବଜାବୁ। ହଁ। ହେ ବୋ ଭାଇ। ଖାଇଲା ନି ଫେର୍ ଖାଇବୁ। ଶିଷ୍ୟ ବନ୍ଦନା ବଜାବୁ। ହଁ। ବୁଝିଲୁ କି ନି? ଟାଇମ୍ କେ ଦେଖ, ଖାଇଦେ ବିଷୟ। ହଁ। ଫେର୍ ବାଦ୍ୟ ଦେମି। ଆସୁ। ଗୁଟେ ସକାଳ ପୁଆ ଦେଖ, ତୁଇ ଯଦି ମୋର୍ ସାଙ୍ଗେ ତୁଇ ଖାଲି ବାଦ୍ୟ ବଜେଇ ନେଲୁ ବୋଲେ ମୋର୍ ପଛର ବାଦ୍ୟଟା। ହଁ। ବୁଝିଲୁ କି ନି? ଆଜ୍ ମୁଇଁ ଖୋଲ ଛାଡ଼ିକରି ପଲାମି ବା। ଆର୍ ତୁଇ ଏନ୍ତା କାଣା କରସୁ? ଏନ୍ତା କାଣା ମାର୍ ଲାଗମା? ବେଦ ତୁ ମାର୍ ଲାଗମା। ବୁଝିଲୁ କି ନି? ହଁ। ପହେଲା ମୁଇଁ ତତେ କହୁଛେଁ, ଇହାଛିନି ଆଜ୍ଞା ମାନେ ଅଛନ୍। ହଁ, ହଁ। ବୁଝିଲୁ କି ନି? କୁଚିଣ୍ଡା ଏରିଆ ଗୁଟେ, ହଁ। ମାଲାକାର ଏରିଆ। ମାଲାକାର ଏରିଆ। ତୁଇ ଗୁଟେ, ତତେ ବୋଲଛେ ଗୁଟେ ସ୍ତ୍ରୀ ଆ। ହଁ। ମୁଇଁ ବୋଲଛେ ଗୁଟେ, ତୁଇ ଗୁଟେ। ସ୍ତ୍ରୀ ବୋ। ଗୁଟେ ସ୍ତ୍ରୀ ଆଏ। ସମର୍ପଣ କରି ମାଇ ସ୍ତ୍ରୀ ବୋ। ତୁଇ କେନ୍ତା କରି ଗୁଟେ ପୁରୁଷ ହେବୁ ଯେ ତୁଇ ଲୋକଟେ ବୁଝାବୁ। ବୁଝାବୁ। ଶ୍ଲୋକଟେ କହେବୁ, ହଁ, ହଁ। ଚାଣକ୍ୟଟେ ପଢବୁ, ହଁ। ମତେ ବୁଝାବୁ ଆଜ୍ଞା। ଲାଲ କରି ନେମି, କାଣା ଗାଲି ହଉଛି। ଏଇଟା ସେ। ଆରେ ବାହକ ମାନେ ପରେ କହୁଛନ୍, ନରେନ୍ଦ୍ର ବାହକ ଜାଣିଛୁ କି ନାଇଁ? ହଁ। ଟିକେ ଲାଡୁ ଉଡ଼ିଆ ହେଇଯାଇଛେ କି ନାଇଁ ହେଇନି? ନରେନ୍ଦ୍ର ବାହକ ପରେ ଯେନ ପଢବେ ଲୋକ ବୋ। ହଁ। ଯାଉନି ବସ, ମରି ଯାଉ ବୋଲିକିରି। ଆରେ ମୁଇଁ ମରି ଯଦି ଯିମି ବୋଲେ ମୋର୍ ଡଙ୍ଗରିଆ ଖଣ୍ଡେ ଯଦି ତୁଇ ବାହାତ ବାନ୍ଧିଥିବୁ, ତତେ ଡର ନାଇଁ ଲାଗେ ବେଡ଼ା? ଜାଣିଛୁ କି ନାଇଁ ସେ ନରେନ୍ଦ୍ର ବାହକ। ଶୁଣୁଥା। ହଁ। 200 ଟଙ୍କି ମୋର୍ ହେଆଡ ପଲେଇ ଯିବା। ହଁ। ମତେ ହେନ୍ତା ପଇସା ନାଇଁ ଦେଖାବୁ, ତୁଇ 200 ଟଙ୍କି ପାଇବୁ ବୋଲେ, ଇ ବାହକ ମାନେ କାଣା ଭଲ ଅଛେ? ଏ ବିଲେ! ଏ ଗୁଟେ ବାଦ୍ୟ ଦଉଛେ। ହ୍ୟାଲୋ। ଏ ଗୁଟେ ବାଦ୍ୟ ଦଉଛେ। ହଁ, ହଁ, ହଁ। ଏ ବାବୁ! ହଁ, ହଁ। ଇହାଚିନି ଦେମା ଗୁଟେ ଓଡ଼ିଶୀ ନୃତ୍ୟ ବାଦ୍ୟଟେ। ହଁ, ହଁ। ବୁଝିଲ କି ନି? ହଁ, ହଁ। ଇହାଚିନି ଦେମା। ହଁ, ହଁ। ଗୁଟେ ଓଡ଼ିଶୀ ନୃତ୍ୟ ବାଦ୍ୟଟେ ଦେମା। ଠିକ୍ ଅଛେ, କିଛି ନାଇଁ, ଧୋଇଥାଉଁ ତ ହୋ। ହଁ, ହଁ। ଧୋଇ ଦେଲେ ହେଲା ବୋଲବେ। ହଁ। ଗାଁ ଯାଇଥିମା ନା ଧରୁ ଗାଁ। ହଁ, ହଁ। ଆରେ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଜାଣା ପଲେ ହେ। ବାଇଲା, ବାଇଲା, ବାଇଲା। ଆଚ୍ଛା, ତୁଇ ହଁ। ହଁ। ପିଲେ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଧ୍ରିମି ଧ୍ରିମି ତା ତା ଖିଟା ବାୟତ ମୃଦଙ୍ଗେ। ବାୟତ ମୃଦଙ୍ଗେ। ଧ୍ରିମି ଧ୍ରିମି ତା ତା ଖିଟା ବାୟତ ମୃଦଙ୍ଗେ। ବାୟତ ମୃଦଙ୍ଗେ। ଥେଇ ଥେଇ ଗୌରାଙ୍ଗ ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ବିରି ବରାକେ ଢୋଲ ଥିତା। ହଁ। ଗୁଟେ କେଲା, ଗୁଟେ ମିଠା। ବାବୁ, ବନ ପଶୁ, ମୁଇଁ ଏ ଚଟନି ଗଲେ ଯେନ୍ ବଜାମା, ଆଜ୍ଞା ମାନଙ୍କ ଉପରେ ମୁଇଁ ସାକ୍ଷୀ ଦେଇଥିଲି। ମହାପ୍ରଭୁ ପୁରାଣ ଶାସ୍ତ୍ରକେ ନେଇକରି ଚଟନି ବଜାମା ଆଜ୍ଞା। ହଁ, ହଁ। ତାହେଲେ ମୁଇଁ ନାଇଁ ଜାନେ। ହଁ। ବାବୁ, ହଁ। ମୁଇଁ ହେନ୍ତା ଚଟନି ନାଇଁ ଜାନେ କେଁ? ହଁ। ଦେଖ, ଗୁଟେ ଚଟନିଟେ ବଜେଇ ନଉଛେ, ହେଟା ମହାପ୍ରଭୁ ଦେବତାଟା କିଛି ନାଇଁ ଲାଗେ। ହଁ। ବୁଝିଲ? ଆସ। ହଁ। ଏନ୍ତା ଫାଡ଼ା ଚଟନି ବଜାମି କେଁ? ହଁ। ଏ ଭାଇ। ଫୁଟାଇ ଦିଅ, ଫୁଟାଇ ଦିଅ। ଫାଡ଼ା ଚଟନି ବଜାମି କେଁ, ଇଟା ମହାପ୍ରଭୁ ଦେବତାର ନା ଲାଗେ ଆଜ୍ଞା। ହଁ, ହଁ, ପୁରା, ପୁରା। ଇଟା ଲେସୁନ, ଲୁସୁନା, ଧନିଆ ପତର ଚଟନି କରିଦେମି, ଦେଖ। ସବୁ। ବାହାକର ଯଦି କାଇଦା ଥିବା ବେଲେ କରିପାରବା। ହଁ, କିଛି ନାଇଁ। ହଁ। କାଁ ବଲବା? କାଁ ବଲବା? ଚଟନି ଦେଖ। ହଁ। ଦାଦିଗିଡ଼ା କୁଲତାଲା ଥା। ଦାଦିଗିଡ଼ା କୁଲତାଲା ଥା। ଦାଦିଗିଡ଼ା କୁଲତାଲା ଥା। ଦାଦିଗିଡ଼ା କୁଲତାଲା ଥା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ସୁରୁ ସୁରୁ ପାତଲ ଘଟା। ସୁରୁ ସୁରୁ ପାତଲ ଘଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ଦାଦିଗିଡ଼ା ଜାମଖୁଟା। ସକାଲ ପାଇଲେ ଚାହା ଫୁଟା। ଦାଦିଗିଡ଼ା ଜାମଖୁଟା। ସକାଲ ପାଇଲେ ଚାହା ଫୁଟା। ଇଥୁ କାଣା ଅଛେ ଆଜ୍ଞା? ଫୁଟା, ଫୁଟା। ମହାପ୍ରଭୁର ନାଁ ଅଛେ ନ? ମୁଇଁ ଯେନ୍ଟା ବଜାମା, ହଁ। ଆଦାକ, ହଁ। ବୁଝିଲ କି ନି? ହେ ମହାଭାରତରୁ ଗୁଟେ ଦେମି। ତାକ ଦୁଲୁ ଦୁଲୁ ଦୁଲକୁ ଦୁଲ। ତାକ ଦୁଲୁ ଦୁଲୁ ଦୁଲକୁ ଦୁଲ। ପାଞ୍ଚଟା ଭମରେ ଗୁଟେ ଫୁଲ। ପାଞ୍ଚଟା ଭମରେ ଗୁଟେ ଫୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ତାକ ଛଲ ଲ ଲ ଲ। ଟପକ ଟପା। ଟପକ ଟପା। ଟପକ ଟପା। ଟପକ ଟପା। ଟପକ ଟପା। ହେନ। ତୁଇ ମୋର୍ ନ ବାଦ୍ୟ ବଜାବୁ, ଗୁଟେ କଲାକେ ଗୁଟେ ମେଲା। କାଣା? କାଣା ହଉଛୁ ରେ? ସାମାନ୍ୟ ନାରୀଟେ ହେଇ ପୁଣି ଭିଖୁ ସେଟାକେ ଚ୍ୟାଲେଞ୍ଜ। କମ୍ପିବ। ଶାଗୁଣା ବସିଛି ଡେଣା ମେଲାଇ କମ୍ପିବ ବେଲା। ଇଟା ହଉଛେ ନରେନ୍ଦ୍ର ମୋଦି, ମୋର୍ ନାଁ ଜାନିଛୁ କି ନି? ହଁ। ଇ ସୁନିଆ ବୁଢ଼ୀ ଆଉଛେ ଆର୍ ମତେ ଟା ଟା କରୁଛେ। ଦେଖା ହେନ। ଦେଖୁଥା ଦାଦିଗିଡ଼ା। ହଁ। ହଁ ବୋଲବା। ହଁ। ଦାଦିଗିଡ଼ା କୁଇଣ୍ଟାଲ ଲେଖା। ଦେଖୁଥା। କାଁ ବଲବା? ସୁରୁ ସୁରୁ ପାତଲ ଘଟା ବୁଚକା ହେଇଟା ଦେ ଦୁଇଟା। ଇଆଡ଼େ ଦେଖୁଥା, ଆସି ଯାଉ। କାଁ ବଲବା? ଦାଦିଗିଡ଼ା ଜାମଖୁଟା, ସକାଲ ପାଇଲେ ଚାହା ଫୁଟା। ଆସି ଯାଉ। ହଁ। ମିର୍ଚା ଚଟନି। ହଁ, ହଁ, ହଁ। ଗୀତ ଗାଉଥିଲେ ବାବୁରେ, ବଂଶୀ ବାଲି। ଓର କାନ୍ଦେ କରି ଗାଏସନ ପହଲା। ବଂଶୀ ବାଲେ କହ୍ନେୟା ମୋରେ। ଶୁନ, ଏ ଗୀତ ଶୁନ। ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। କେତେ ଦୂରେ ତୁଇ ରହି ଯାଇଛୁ। ହଁ, ହଁ। ମୋର ଡାକେ ତୁଇ ନାଇଁ ଶୁଣୁଛୁ। ହେ ପ୍ରଭୁ କରିଦେ, କରିଦେ ଥରେ ଚମତ୍କାର। ଆଚ୍ଛା, ଆଚ୍ଛା, ଆଚ୍ଛା। ମୁରଲୀ ବାଲେ। क्या बात रे! मोहन ପ୍ୟାରେ। ଆଚ୍ଛା, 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 ଆଚ୍ଛା। ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। ହଁ, ହଁ, ହଁ। ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। କୀର୍ତ୍ତନ ଗାଉଛୁ, ତାର ଗୀତ ମାନେ ଗୀତ ଭଳିଆ ଲାଗୁଥାଏ। ମନନ ବାଲେ।